हॉस्पिटल वाला छाड़लेनी नवा पे बहुत चेष्टा कर कौन कहले कौन है कहले नाई आम ये भल करदे भल अच्छी भल अच्छी तो कहले ଆପଣ କାଲି ନେଇ ଗଲେନି କାହିଁ ଅଲଗା ଜାଗାକୁ ଚିନ୍ତା କଲେନି ସେ କଥା ଛାଡ଼ିଲେନି ଛାଡ଼ିଲେନି हॉस्पिटल वाला छाड़लेनी नवा पे बहुत चेष्टा कर कौन कहले कौन है कहले नाई आम ये भल करदे एबे कौन कहउछन हॉस्पिटल वाला भल अच्छी कहले तो एबे कौन कहउछन हॉस्पिटल ना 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 के दक ଏବେ କହୁଛନ୍ତି ଆଉ ମାନେ ନାହିଁ ଜୀବିତ ଆକାରରେ ନାହିଁ ଆମକୁ ଅଲଗା ପଡ଼ି ଦେଲେ ଆମେ ସଂସ୍କାର କଲୁ ଫେରେ ଆମ ଦିଲ୍ଲୀପ ସାମନ୍ତରା ଅଛି ବୋଲି କହିଲେ ଫେରେ ତା ସ୍ତ୍ରୀ ସୁସାଇଡ୍ କଲା ମାନେ ସ୍ୱାମୀ ମରିଯାଇଛି ବୋଲି ସ୍ତ୍ରୀ ମରିଲା वाइफ भी प्रेग्नेंट थिले ना କେତେଟା ପରିବାର ଛାରକାର ହେଲେ କେତେଟା ଆମେ ଲାଶ